ܟܐܡܥ ܠܘܟ ܡܚܠܬܝ ܝܥܩܘܒ ܦܪܘܣ. ܥܘܕ ܟܝܒܘܟ ܡܘܕܥܬ ܠܢ ܐܢܝ ܡܢ ܐܢܝ ܒܝܕܘ؟ ܡܥܙܝܘ. ܠܫܢ ܡܢܝܘ؟ ܠܘ ܫܗܪܐ ܕܐܕܝܘܡ ܝܘ. ܠܡܢ ܟܡܘܒܠܬ ܠܗ؟ ܡܘܒܠܢܐ ܠܚܒܪ̈ܢܐ ܕܝܝ، ܥܪܢܘܣܝܐ، ܥܝܘܪܢܝܐ ܘܡܩܪܝܐ ܘܬܗܪܢܐ. ܐܘ ܫܗܪܢܘ ܐܝ ܕܪܒܐ ܟܘܒܘܝܬ ܓܘܪܢ ܕܡܝܚܘܟ؟ ܬܘܕܝ ܠܡܪܝܐ، ܛܒܐ ܝܘ. ܐܘ ܡܕܐ ܕܟܬܒ ܠܒܘܟ ܡܛܝ ܐܕܝܘܡ ܠܐܝ ܕܘܟܬܐ. ܡܫܟܪܝܢ ܐܠܗܐ ܬܘܕܝ. ܛܒܐ ܝܘ. ܟܒܥܬ ܕܘܒܬ ܫܠܡܐ ܠܢܫ̈ܐ ܡܕܝ؟ ܫܠܡܐ ܠܟܘܕ ܥܝܠܢ ܟܠܗ، ܘܠܘ ܥܡܝܕܢ ܟܠܗ ܒܒܪܝܬܐ ܟܠܗ. ܐܢܐ ܐܬܝܢܐ ܡܘ ܐܬܪܐ ܕܐܘܣܬܪܠܝܐ، طبعا ܐܙܝܠ ܠܟܢܕܐ ܡܩܡܕ ܘܐܬܝܢܐ ܠܐܪܟܐ. ܘܛܡܐ ܒܘܦܪܣ ܚܙܝܐ ܕܣܘܪܝܐ TV ܚܙܐ ܠܝ ܐܝ دعاية ܕܟܡܝܘ ܪܟܠܡ ܕܟܬܝܘ ܐܘ ܫܗܪܐ ܕܡܪܝ ܣܬܝܦܢܘܣ 9 ܒܝܪܚܐ. ܘܣܡ ܠܝ ܘܓܗܕܝ ܕܝ ܟܠܗ ܕܕܠܠܝܐ ܗܘܝܢܐ ܗܪܟܐ 9 ܒܝܪܚܐ ܚܕܪܢܐ ܒܝܢ ܕܘ ܥܡܝܕܢ ܘܥܡܐ ܣܘܪܝܝܐ ܘܕܝ ܩܪܝܬܐ ܕܝ ܟܦܪܒܐ بالأخص ܕܟܬܝܘ ܐܝ ܩܪܝܬܐ ܕܒܒܝ ܕܡܬܘܠܕ ܐܝܒܐ. ܟܒܥܢܐ ܫܠܡܝ ܕܝ ܠܘ ܥܡܝܕܢ ܣܘܪܝܝܐ ܒܒܪܝܬܐ ܟܠܗ. ܘܟܒܥܢܐ ܫܠܡܝ ܕܝ بالأخص ܠܘ ܥܡܝܕܢ ܬܪܝ ܠܐ ܟܦܪܒܝܐ ܕܟܬܢܐ ܐܕܝܘܡ ܒܐܘܣܬܪܠܝܐ ܕܠܐ ܩܕܝܪܝ ܗܢ ܟܬܘܢ ܗܪܟܐ. ܘܟܒܥܢܐ ܫܠܡܐ ܠܘ ܥܡܝܕܢ ܣܘܪܝܝܐ ܕܟܬܝܘ ܒܩܒܪ̈ܐ ܚܒܘܪ̈ܐ، ܐܕܝܘܡ ܕܟܡܝܠܐ ܠܗ ܩܒܪ̈ܐ ܚܒܘܪ̈ܐ، ܩܨܪ̈ܐ ܚܒܘܪ̈ܐ، ܩܒܘܪ ܒܝܬ. ܘܠܘ ܥܡܝܕܢ ܟܠܗ ܘܠܘ ܐܗܠ ܘܠܐ ܚܒܪ̈ܢܐ ܕܟܠ ܚܕ ܟܚܘܙܐ ܠܢ ܘܟܐܡܪܢܐ ܬܘܕܝ ܓܠܒܐ ܠܘܦܪܣ ܚܙܝܐ ܕܣܘܪܝܐ TV، ܕܟܡܫܬܘܬܦ ܒܚܐ ܓܝܕܢ ܘܟܘܒܐ ܠܢ فرصة ܕܡܫܓܠܝܢܐ ܘܡܨܠܝܢܐ ܘܚܒܪܝܕܢ ܒܝܢ ܕܘ ܥܡܝܕܢ. ܬܘܕܝ ܓܠܒܐ. ܬܘܕܝ ܓܠܒܐ، ܫܪܪܐ ܕܐܗܐ ܥܠܝܡ̈ܐ ܕܥܒܝܪܝ ܐܘܥܕܐ ܠܝ ܣܝܥܬܐ ܕܝ ܗܝܐ ܕܝ ܥܕܬܐ ܕܝ ܕܐܬܠܐ، ܕܗܢܓܠܐ ܓܠܒܐ ܥܠܝܡ̈ܐ ܝܠܝܦ̈ܐ ܝܢܐ، ܥܠܝܡ̈ܐ ܕܟܐ ܩܕܪܝ ܡܗܠܟܝ ܥܡ ܐܘ ܙܒܢܐ ܕܐܘܥܕܐ، ܟܐ ܣܝܡܝܢܐ ܐܚܢܘ ܫܝܕܢ ܟܐ ܫܦܥܝ ܓܠܒܐ ܒܣܝܡܐ. ܩܝܐ ܟܠ ܡܕܝ ܕܝܓܝܬܠ ܟܐ ܡܫܕܪܝܢܐ ܠܚܕܕܐ، ܟܐ ܣܝܡܝܢܐ ܐܬܐ ܫܪܪܐ ܕܐܚܢܘܫܝܐ، ܟܠ ܚܕ ܒܘ ܒܝܬܐ ܟܐ ܩܘܪܠܗ، ܘܟܐ ܠܬܡܝܢܐ ܒܘ ܝܪܚܐ ܢܩܐ، ܟܐ ܙܢܝܐ ܒܣܝܡܐ. ܛܒܐ. ܟܐ ܡܬܝܩܢܐ ܐܘ ܥܡܐ ܗܘܐ ܓܠܒܐ ܠܗܝܩܘܝܐ ܕܐܬܐ ܠܘ ܫܗܪܐ ܕܡܪܝ ܣܛܝܦܢܘܣ، ܐܢ ܐܫܬܐ ܫܗܪ̈ܐ ܕܣܡܠܢ ܗܠ ܐܘܥܕܐ ܒܗܘܠܢܕܐ، ܟܠܗ ܫܟܘܪ ܡܥܠܐ ܫܦܥܝ ܒܣܝܡܐ. ܢܐ ܒܡܢܣܒܐ ܕܐܕܝܘܡ ܕܟܬܝܐ 9 ܒܘ ܝܪܚܐ ܕܟܘܢܘܢ ܘܚܪܝܐ، ܗܫ ܟܐ ܡܚܫܘ ܫܬܐ ܚܕܬܐ، ܟܐ ܛܠܒܢܐ ܫܬܐ ܚܕܬܐ ܠܟܠܗ ܐܡܠܦܢ̈ܐ ܚܒܪ̈ܢܝܕܝ ܕܟܠ ܕܘܟܬܐ. ܟܐ ܛܠܒܢܢ ܚܘܠܡܢܐ، ܟܐ ܛܠܒܢܢ ܟܘܫܪܐ ܠܟܠܗ ܐܝ ܐܠܘܦ̈ܐ، ܐܝ ܐܠܘܦܘܬܐ، ܕܒܥܐ ܕܐܢܝ ܘܕܒܝܘܡܐ ܕܚܕܒܫܒܐ ܕܟܐ ܡܚܡܠܝ ܥܕܬܐ. ܗܢܟ ܕܟܐ ܝܠܦܝ ܐܘ ܠܫܢܐ ܣܘܪܝܝܐ، ܗܢܟ ܕܟܐ ܙܡܪܝ ܒܘ ܠܫܢܐ ܣܘܪܝܝܐ، ܘܥܠ ܐܘܟܐ ܠܗܝܩܘܝܐ ܝܢܐ ܓܠܒܐ ܕܡܕܘܡܝ ܐܡܠܦܢ̈ܐ ܒܘܠܝܬܬܐ، ܐܝ ܐܠܘܦ̈ܐ، ܐܝ ܐܠܘܦܘܬܐ ܣܬܝ ܕܝܠܦܝ ܫܦܝܪܐ. ܘܒܡܢܣܒܬ ܣܬܝ ܟܐ ܡܥܝܕܢܐ ܐܘ ܥܐܕܐ ܕܘ ܩܝܢܐ ܕܘ ܝܘܠܦܢܐ ܡܪܝ ܓܒܪܝܐܝܠ، ܠܐ ܛܥܝܢܐ، ܕܗܢܐ ܝܢܐ ܕܡܩܡܐ ܡܠܦܢ̈ܐ ܓܠܒܐ ܘܐܢܐ ܕܟܬܢܐ ܚܕ ܡܢܗ، ܡܪܟܐ ܟܐ ܒܥܝܢܢ ܛܠܒܢܢ ܫܬܐ ܒܪܝܟܬܐ، ܫܬܐ ܕܚܕܘܬܐ، ܟܘܫܪܐ، ܚܘܠܡܢܐ، ܒܟܠܗ ܦܘܠܚܢܬܐ، ܠܟܠ ܡܫܝܚܝܐ ܘܐܠܟܘ ܣܬܝ ܕܣܘܪܝܝܐ ܬܝܦܐ، ܣܘܪܝܝܐ ܬܝܦܐ. ܡܐ ܟܡܬ ܥܠ ܐܘ ܫܗܪܐ ܕܐܕܝܘܡ؟ ܓܠܒܐ ܒܣܝܡܐ ܝܐ، ܥܡ ܚܕܕܐ ܐܘܟܐ ܟܝܦ ܒܣܝܡܐ ܡܦܬܝܢܐ، ܐ ܓܘܢܕܝ ܘܐ ܢܘܟܪܝܐ، ܐܢ ܚܢܢ̈ܐ ܝܢܐ، ܟܠܢ ܣܘܪܝܝܐ ܚܢܢ̈ܐ ܝܢܐ، ܘܓܠܒܐ ܐܘ ܫܗܪܝܕܢ ܒܣܝܡܐ ܝܐ، ܕܘ ܩܕܝܫܝܕܢ ܝܐ ܡܪܝ ܣܛܝܦܢܘܣ. ܣܝܡܝܢܐ ܟܠ ܫܬܐ ܐܘ ܫܗܪܝܕܐ. ܬܚܘܠܐ ܐܘ ܫܗܪܐ ܕܟܐ ܣܝܡܝܢܐ ܠܗ ܗܪܟܐ ܒܨܝܕܟܘ ܘܕܝ ܨܚܬܐ، ܐܘ ܫܗܪܐ ܕܗܪܟܐ ܘܕܝ ܩܪܝܬܐ ܐܝ ܕܪܒܐ ܝܐ، ܟܝܬܐ فرق ܡܕܐ؟ ܠܐ، ܠܘܟ فرقܐ، ܥܝܢܝ ܝܐ ܒܣܝܡܐ ܝܐ ܢܩܐ ܩܪܝܬܐ ܠܘܟ فرقܐ. ܫܗܪܐ ܫܗܪܐ ܝܐ. ܟܐ ܡܫܝܠܢܐ ܒܟܝܦ ܕܣܘܪܝܝܐ ܟܠܗ ܕܒܪܝܬܐ، ܘܟܐ ܡܥܝܕܢܐ، ܐܠܗܐ ܣܝܡ ܐܬܐ ܪܚܡܐ ܥܠ ܚܢܢ̈ܐ ܝܢܐ ܕܘ ܥܝܪܩ. ܐܠܗܐ ܡܚܠܨܐ ܕܒܝܪܘܬ. ܐܡܐ ܕܐܝܟܐ ܕܟܝܬ ܣܘܪܝܝܐ. ܬܚܘܠܐ ܩܕܣܝܐ، ܟܬܠܟ ܡܕܐ ܕܡܬ ܠܘ ܥܡܝܕܢ ܐܘ ܣܘܪܝܝܐ؟ ܐܢܐ ܟܡܢܐ ܐܠܗܐ ܡܣܥܕ ܐܘ ܥܡܝܕܢ، إن شاء الله ܒܫܬܐ ܕ2010، ܕܐܠܗܐ ܒܠܗ صحة ܘقوة ܘܚܪܒܢܐ، ܕܬܠܐ ܡܒܪܝܬܐ ܕܘ ܥܡܝܕܢ ܒܘ ܥܝܪܩ ܘܒܛܘܪ ܥܒܕܝܢ ܘܒܪܝܬܐ ܟܠܗ ܕܡܬܢܚܝ. ܘܬܘܕܝ ܓܠܒܐ، ܬܘܕܝ ܓܠܒܐ ܠܟܠܟܘ، ܕܟܐ ܛܪܘܬܘ ܘܚܙܝܠܢ ܐܘ ܥܡܐ ܟܠܗ، ܐܘ ܥܡܐ ܟܠܗ ܚܙܝܠܢ ܡܐ ܟܐ ܣܝܡܝܢܐ. ܬܘܕܝ ܓܠܒܐ. احنا كلنا سوريوية، هيا هيا هيا.